Namo Tassa Bhagavato Arahato Sammasambuddhassa. Namo Tassa Bhagavato Arahato Sammasambuddhassa. Namo Tassa Bhagavato Arahato Sammasambuddhassa. ตัตตวามยาเสกังทายุเสดานิจุเลปังมุมะปิยุชังวาสิมะเจเมเมอะเถนเตมุถังวามุมะปิยุชังวาสิจินังเงญเสยะสิโลยัมปังโลมุเนสะมุมะปิยุชังวาสิ สามัญนัยยะนี่มีกระไรว่าจะเอาอาสนะเจ้ากาจีอัฏฐะระตาปิปารสิกะสายาวะอุปัฏฐานติเตนะปิปารสิกติตินะวัฏฐะโพเทล่ะมาละกาจี Kaji Atha Dharadabi Parasike Sayawa Upathadi Tenabi Parasiko Didi Naodabho Naodabho Kagwe Donava Hi Bodo Pado Tada Donava Dara Bavesasa Upadambrasa Kagwe Donava Hi Odo Bado, Dado, Tonglavadara, Babesasa, Uba Dambarasa. Kange Eombana, Udabo, we wait down Okadan, the Mizedawa, Diva, we had a Nidhi Dedawa, Dila, Nidodidawa, Dodin, the Karam, Dawa, Manadi Grohiti. Kange Eombana, Wadabo, we wait down, Ogadan, Amizaidawa, Diva, we had a Nididawa, Dilani, Dodidawa, Todinda Garden, Dawa, Manadi, Garohidi. Kaji das it at the Arogan Dila, Kamadana Gadiadi, Tinkara, Bagada, Hodova, Ubata Handi. Ubasara Banabadam, we are Satan, be a Gagan, Hodi, Divadan, Degandam, be Nazana, Dito, Divada, Degame, Ubatana, Agado, Ewa, Odabo, Gidita, De, Satabo, Didi. Kaji, Dase, Dada, Arogan, Dilan, Kamatana, Kadaya, Di, Dinkara, Bagada, Odawa Ubadhandi Ubazara Banapadan Wiya Saidambi Ekagan Odi Tiwadan Dekandambi Nasanadi To Diwada Dekame Ubadhana Agado Ewo Odabo Girida De Saidabo Didi Arasitaya Seda Bodhiya Udabo Babisa Nama Seda Without Dachaya Abamado Dhamana Dhamman Grohiti Arasitaya Seda Bodhiya
Odabo, Babesa Nama, Seda Widoda Taya, Abamado, Damana Daman Karohidi. Damana Daman Karohidi. Zagalibian Gila, Bigare Waja. Atada Varazigis Haya, Dedi Varaziga Badi di Nadawa Odaba. Winia Gogosa, Yitaya Hanga Shira, Winia Gogosa, Bibiabo, Hadra, Winido Bogo, Twa, Mereka. Hari Winido Bogo, Yet Binya, Night Varaziga, Yet Tendo, Leve, Varaziga, Avalu, Mabiotin, Deva, Wu. Winido Bogo, Koda, Mabiotin, Devu, Yora. ဒီကရဝကြရုံအရဟံမအကြောင်းပြန်ပြလို့ရတဲ့အတွက်နာဂကသမသတိမေအဲ့ဒီဝကြရဲ့အောက်ကနောက်ဆုံးကြောင်းလေးပြန်ကြည့်လိုက်ပါတသမဝိသေသေနာတံဝုဒုကံဂုဂောဇံဘောဇိယမနောအဘဒိတိအဝဒဝသသဒအစရိယောတရတိဝိနိဒုပုဂ္ဂိုလ်ရဲ့ဆရာရှိတယ်ဆိုရင် တာတော့ဒေနာသောဘေကုအမကအစရိယံဘုဆာတိပေတိတ္တောတဲ့ဘုသူထံလောခိုင်းနာဆရာထံလောခိုင်းနာသာစေတောပုဏ္ဏအာကန္တဝတုမကအစရိယသုတ္တတောနေယတောအောလောကိတဝါတတိကိသောတိမံအာဟာတိဝရတိကုဇလို့ရပါသေးတယ်လို့ဆရာကမိန့်လိုက်တယ်ဆိုရင်တာတော့အနေနာသော ဒါရုတ္ထုယံအာစရိယပဏ္ဍိတံဂရောဟိတိဝဒ္ဓဘောဆရာဆုံးဖြတ်ခဲ့တဲ့အတိုင်းပဲလိုက်နာကျင့်သုံးလိုက်ပါလို့ပြောရမယ်။ပရမတ္ထချက်ကဝိနိတောပုဂ္ဂိုလ်ကိုယ်တိုင်ပရဇိကအာဘလို့မဆုံးအစောတလင်မဆုံးဖြတ်တင်သေးဘူးလို့ပြောတယ်။အဲဒီလိုကိုယ်တိုင်မဆုံးဖြတ်တင်သေးတော့ဘုသူထံလို့ရမှာတော့ဒုတိယတစ်ချက်ကဆရာထံကိုလွတ်တယ်ဝိနိတောပုဂ္ဂိုလ်ရဲ့ဆရာထံ နာထအထပနတအစရိယနတ္ထိတတ္တေဩဂိတထေရောပါဏာအဋ္ဌိတသသန္တိကံပေတိတဘောဝိနိတောပုဂ္ဂယဆရာမရှိတော့ဘူးဆိုရင်ကိုယ်နဲ့ဆရာထံအတူတဝသင်ယူခဲ့တဲ့မထေရတဝါထံလွတ်အဲ့ဒီမထေရကလည်းအမေဟိတာဩဂိတထေရောကနာပါမကောတံကန္တဝဘောဇာတိဒေနာပိတတ္တေကေသောတိဝိနေသိတေကုသလို့ရပါသေးတယ်လို့ဆုံးဖြတ်ခဲ့ရင် အရိမထေရဇဂတိုင်းလက္ခဏာရမယ်တာတုတုထုတသေဝဝဆနံကရောဟိတိဝဒ္ဒဘောအရတတိယအတုတကသင်ယူဘူးတဲ့မထေထံမေးတယ်နောက်အထတတ္တေဩဂိတထေရောမိနတ္ထိအတုတကသင်ယူဘူးတဲ့မထေမရှိဘူးဆိုရင်အန္တေဝါဒီကပန္တိတအဋ္ဌိကိုယ့်ရဲ့တပည့်ရဲ့ပညာရှိတပည့်ထံလို့ရမယ်တသသန္တိကံပေတိတဘော အတုကတရံကန္တဝဘောဇာတိဒေနာပိသတိကေသောတိဝိနေသိတေတာရတ္တုတတဝဆနံကရောဟိတိဝဒ္ဒဘောဒေရဝသင်ယူဘူးတဲ့မထေမရှိဘူးဆိုရင်ဝိနိတောပုဂ္ဂိုလ်ရဲ့ပညာရှိတပည့်ထံလို့ရမယ်အဲ့ဒီပညာရှိတပည့်ကလည်းတတေကေသောတိဝိနေသိတေကုသလို့ရပါသေးတယ်လို့ဆုံးဖြတ်ခဲ့ရင်အဲ့ဒီကောင်ကတပည့်ပဲငါကဆရာပဲဆိုပြီးတော့အလွန်အကျွံမဆုံးဖြတ်တင်ဘူးတပည့်ရဲ့စကားအတိုင်းပဲ တရတရတသဝစနံကရောဟိတိဝဒ္ဒဘောအေသူဆုံးဖြတ်ခဲ့တဲ့အတိုင်းပဲလိုင်နာကျင့်သုံးနေထိုင်လို့ပြောရမယ်အဲ့ဒီမှာအထဒါရတ္တပိပရာဇိကေဆာယဝဥပ္ပထာတိလေကောင်းကစကားရည်ဒီအကုန်လုံးကတတိကိစ္စလို့ပြောသွားတာဆရာထံသွားတော့လည်းတတိကိစ္စအတုတဝသင်ယူဘူးတဲ့မထေရံသွားတော့လည်းတတိကိစ္စဟောပထမ အနေနဲ့ပညာရှိသောတပည့်ထံလွတ်တော်လေတတိကိစ္စလို့ပြောသွားတယ်အဲ့ဒီလိုတတိကိစ္စမဟုတ်ဘူးကုသလို့မရတော့ဘူးနောက်ဆုံးအငယ်ဆုံးဖြစ်တဲ့ဝိနိတောပုဂ္ဂိုလ်ရဲ့တပည့်ထံမေးတော့လေပရာဇိကအရေးအယံထင်လာခဲ့တယ်ဆိုရင်အဲ့ဒီအငယ်ဆုံးယဟန်ကလည်းပရာဇိကောတိတိနဝဒ္ဒဘောတဲ့ပရာဇိကအဘလို့မပြောသင်သေးဘူးတဲ့ အဲ့ဒီကာကြီးဝါကြမှာတဟရတ္တတဟရတ္တပိတဟရတ္တအပိလို့ခွဲပေါ်အဲ့ဒီအပိတရာကဘသူကိုပေါင်းမှာတော့ဆိုရင်ပြီးခဲ့တဲ့ဝါကြကာကြီးဝါကြလေးပြန်ကြည့်ပေါ်အထသဗရာဇိကေဆာယဒေတတိသူနဲ့သွားတူနေတာအဲ့ဒီတော့ဝိနိတောပုဂ္ဂိုလ်ကိုပါဝိနိတောပုဂ္ဂိုလ်တာလျင်ပရာဇိကအရေးထင်သေးရှိသောပရာဇိကအာဘတ်
then hello mabyo then de ra ma ho hu tadin nge yahan ga le parasika aba ye yang thin la ke do parasika aba lo mabyo then de ba bu lo paung ba parasika saya ba upatha ti te na pi ari ma ba le apitara le wini ro pagu go pa sia asriya ye tare ogita thera ye ari pagu ne ya go ma paung ya bu wini ro pagu go be byan paung na do ma ba Razagazagle. Pajam of Yogan, I don't miss you. I see that now Kagu Wajago may, but don't know what he bought up by door. Dada don't know what Ravavis as I go by them rasa. Yavia go. Pierre went on with Yaki Galane Jumbo, Kayane. Eric Galade, Jung Nadole. Champion Yamji Yabo, Kayane, Rajamalu, of Yodin Devu. Paraziga, a young Tilian, a Paraziga, a Balum of Yotem, Musa, Vedubia Maro, Media Sira de Naga, Kanga Waja Sam main, Bo, Eon Bana, Wuda, Bo, Diludo, Yotai Bare, I'm a Yotai Bo and Chin Yajara, Waja Domio Quelare, Kanga Ye, Kachi, Nai, Kanga Waja Yasama, Eon Bana, Wuda, Bo, O Kaji Waja, Legon Lama, Le, Eon. Order for Mawaja Legon Lamale, order for the order for Wajari Kronongo, the Kuna, the Kuwaja and Badu, the old Bombe Kaji Waja Bomb for Latin Elias Waja. Atada Radabi Atada Radabi Parasigi Sayawa Ubatadi Tenabi Parasigo Didi Now Dabo. Dharadabhi Dharadabhi Ngayadoyaha Ali Ngayadoyaha Ali Taita Abadiyam Taita Abadiyam To Abanai To Abanai Parasike Sayawa Parasike Sayawa Parasika Iyayam Didaleye Parasika Iyayam Didaleye Ata Ubatadi Ata Ubatadi Agayvetea Agayvetea Tenabi Tenabi Ongedayam Dili Ongedayam Dili Dindi Parasiko Parasiko Adana Roma Shonsi Adi Adana Roma Shonsi Adi Adibji Adibji Idi Ido Idi Ido Nawodabo Masoa Nawodabo Masoa Taradabi Taradabi Ngedoya Ali Taita Abadiyan To Abanai Parasike Sayawa Parasika Ye Yang Didale Ata Ubatadi Egeye Tea De Nabi Dong Edoya Dili Dong Dili Parasiko Nadana Roma Shonse Adi Adi Vi Idi Ido Nawodabo Masoa Nawodabo Masoa Masoa Ajin Yajango Jalura Kawi wajago mesra, kawi wajaga jambia, karana waja. Karana waja dejare so intani karanaleya, erale de samba. Karana waja deja in valeya. Tanli karana yare. Tanli karana ya jai. Karana wajaro, mayana mu ratuma. Karana waja deja in tanli karana yare. Tanli karana ya dai in karana waja. อัพเช่นနိုင်မှုအကြောင်းပြဖြစ်ထိုင်ရင်တန်လီကာရဏနှစ်ချက်ဆိုင်အကြောင်းပြမဖြစ်ထိုင်ဘူးဆိုရင်တန်လီတစ်ချက်သာမှာပေါ့ဘယ်နှထားလွယ်ပါလဲနောက်ဆုံးပညာရှိသတင်းငယ်အတွက်ပါရဇိကအရေးအယံထင်တော်လဲပဲဝိနည်းတို့ပုဂ္ဂိုလ်နည်းတူပါရဇိကအဘလို့ မပြောသင်ပါဘူးတဲ့မပြောသင်ခြင်းရဲ့အကြောင်းကိုပြလို့တဲ့အတွက်ခဝေဝါကြကိုမဲဆိုတာခဝေဝါကြကဘာဝါကြဖြစ်မှာကာရဏဝါကြအဲခုနကစီကံလေးတည်းဆိုရင်ကာရဏဝါကြလို့ခွဲနိုင်တဲ့အတွက်ဘာလဲရတန်လီကာရဏရတယ်အဲဒါကြောင့်ဟိကိုကာရဏကျန်တဲ့အခါရတမပြင်းတန်လီကာရဏကျန်တဲ့အခါပါလုံးမှာဒေသံဖွင့်ဖို့ဟိဒေသံမဟိ
ဟောကြားခွဲတဲ့အခါကျမှဒဏ်ဒီရောခွဲပေါ့ကရဏဝကြဆိုတော့ထုံးစံအတိုင်းရှေးဖလာဝကြဖြစ်ပေါ့ကာကြီးဝကြကဖလာခဝေဝကြကကာရဏအကြောင်းပြဆိုအကြောင်းပြဝကြနောက်ရောက်နေတဲ့ဝကြပရိယတနာနည်းထုံးစံအတိုင်းပဲမြကြကတ္တမဘေကြောင့်ကတ္တမဘေကြောင့်နဝတ္တဘောမဆောအတ္တနိနဝတ္တဘောမဆောအတ္တနိဟိယတ္တမအခြင်းကြောင့်ဟိယတ္တမအခြင်းကြောင့်ဘုဒ္ဓဘာတော်ဘုဒ္ဓဘာတော်မြတ်စွာဘုရား၏ဖြစ်တော်မူရာဖြစ်သောနဝမခဏကိုမြတ်စွာဘုရား၏ဖြစ်တော်မူရာဖြစ်သောနဝမခဏကိုဒုံလဘောဒုံလဘောဆင်းရဲသဖြင့်ရာအာဤစေယတပြေယာဤဝါရနိုင်ကဲ၏ဝါရနိုင်ကဲ၏ဘုရားဝင်တော်မူရာကာလနဲ့ကြုံဖို့ခဲရနေတယ်ဘုရားဖြစ်ခြင်းနဲ့ကြုံဖို့မဟုတ်ဘုရားဖြစ်ရအခါနဲ့ကြုံဖို့အဲမှာဥပါဒနောက်ဘုကအခါဟောဖြစ်ခြင်းကရိယာကိုဟောတာမဟုတ်ဖြစ်ရအခါကိုဟောတယ်အဲဒါကြောင့်သူကိုဝိဇ္ဇုဆိုတဲ့အခါမှာအတိကရဏသာရဏသုဥပါဒဘုအတ္တဟိယသမာခြင်းကြောင့်ဟိယသမာခြင်းကြောင့်ဘုဒ္ဓဘာတော်ဘုဒ္ဓဘာတော်မြတ်စွာဘုရား၏ဖြစ်တော်မူရာဖြစ်သောနဝမခဏကိုမြတ်စွာဘုရား၏ဖြစ်တော်မူရာဖြစ်သောနဝမခဏကိုဒုံလဘောဒုံလဘောဆင်းရဲသဖြင့်ရာ၏ဆင်းရဲသဖြင့်ရာ၏ဝါရနိုင်ကဲ၏ဝါရနိုင်ကဲ၏ဓာတော်ဓာတော်ဘုမြတ်စွာဘုရား၏ဖြစ်တော်မူရာဖြစ်သောနဝမခဏထေသောမြတ်စွာဘုရား၏ဖြစ်တော်မူရာဖြစ်သောနဝမခဏထေသဗ္ဗေသာသရှင်ဖြစ်ကို၎င်းသဗ္ဗေသာသရှင်ဖြစ်ကို၎င်းဥပါဒံပရာသဥပါဒံပရာသမြင့်မြတ်သောပဇင်ဖြစ်ကို၎င်းမြင့်မြတ်သောပဇင်ဖြစ်ကို၎င်းဒုံလဘတရာဒုံလဘတရာအထုသဖြင့်ဆင်းရဲသဖြင့်ရာအကုန်၏အထုသဖြင့်ဆင်းရဲသဖြင့်ရာအကုန်၏ဝါထုသဖြင့်ရနိုင်ကဲကုန်၏ဝါထုတပြေရနိုင်ကဲကုန်၏တတမထေနောက်ပြန်ပေါ့တတမထိုးကြောင့်တတမထိုးကြောင့်နဝတ္တဘောမဆောအတ္တိနဝတ္တဘောမဆောအတ္တိကတမဘေကြောင့်ကတမဘေကြောင့်နဝတ္တဘောမဆောအတ္တိဣယတမခြင်းကြောင့်ဘုဒ္ဓဘာတော်မြတ်စွာဘုရား၏ဖြစ်တော်မူရာဖြစ်သောနဝမခဏကိုဒုံလဘောဆင်းရဲသဖြင့်ရာ၏ဝါရနိုင်ကဲ၏တာတော်သူမြတ်စွာဘုရား၏ဖြစ်တော်မူရာဖြစ်သောနဝမခဏထက်ပပိသာသရှင်ဖြစ်ကို၎င်းဥပါဒံပရာသမြင့်မြတ်သောပဇင်ဖြစ်ကို၎င်းဒုံလဘတရာအထုသဖြင့်ဆင်းရဲသဖြင့်ရာကုန်၏ဝါထုသဖြင့်ရနိုင်ကဲကုန်၏တတမထိုးကြောင့်နဝတ္တဘောမဆောအတ္တိတတမထိုးကြောင့်နဝတ္တဘောမဆောအတ္တိနဝတ္တဘာမှတဘာဝတ္တဘာကိုပြလိုတဲ့အတွက်ကံငယ်ဝကြဝနာကကာဇီဝကြငါဝကြသုံးဝကြကိုမိန်နဝတ္တဘာကယတိရေကစัจ ཅ ံပဝတ္တဘာကအနွာယဖြောင်းယတိရေကကိုဘယ်ဝါကျနဲ့ပြောတော့ကာကြီးဝါကျမလားကာကြီးဝါကျမှာနဝတ္တဘောမပြောဆိုသင်ဘူးဘယ်လိုမပြောဆိုသင်တာတော့ပါရဇိကကြပြီလို့မပြောဆိုသင်ဘူးခဝေဝကြကိုနမိတဲ့အခါကျတော့လေခဝေဝကြကအကြောင်းအကြောင်းကအကျိုးနဲ့မကင်းကောင်းဘူးအကြောင်းကအကျိုးနဲ့မကင်းကောင်းဘူးဆိုတော့ခဝေဝကြကိုနမိတဲ့အခါမှာကာကြီးဝကြနဝတ္တဘောပဲပြန်စားအဲဒါဗေနရချိုးလိုက်ကာကြီးခဝေနဝကြဖြင့်တဲ့ငယ်ယဟန်အားလဲပါရဇိကအရေးရောင်ထင်သည်ရှိသောပါရဇိကအာဘလို့မဆိုသင့်သည်ဤအဖြစ်ကိုအကြောင်းနှင့်တကားရတယ်အတိဗေတိုင်းပြောတော့ဘုရားဖြစ်အခါနဲ့ကြုံဖို့ခဲရနေအဲ့ဒီတဲ့ခဲရနာကရှင်ဖြစ်ယဟန်ဖြစ်အဲ့ဒါကြောင့်မလို့ပါရဇိကအာဘ
အရေးအယံထင်တော်လဲပဲပါရဇိကအဘလို့မပြောသင့်သေးဘူးမေတ္တာချုပ်အဲ့ဒီတိုင်းဆိုရင်ကာကြီးခါခွဲနှစ်ဝကြကနာဝတ္တဘဝကြနာဘကာကြီးကာငယ်ကာကြီးငါသုံးဝကြကဝတ္တဘဝကြကာကြီးခါခွဲနှစ်ဝကြလုံးကိုပေါင်းပြီးတော့မှပြတ်တိတွေကပြောနာဂကငယ်ကကြီးငါသုံးဝကြကိုပေါင်းပြီးအနွားရလို့ပြောအဲဒါကြောင့်ပါဏာကိုမခန္ဒရာသောရကကြံပြီးပေးပါပါဏာကတော့ယတိတိကမတကအနွားရကိုရဆိုဟုအာအဲဒါပါဏာရဲ့အနက်ဖလာကငယ်ဝကြဧဝံပါဏာဝတ္တဘောဧဝံပါဏာဝတ္တဘောဝိဝိတံဩဃတံသမေစိတ်တဝါဒီဝဝိဝရံနိတိဒိတ်တဝါသီလာနိသောတိတဝါဒုဒိတာကာရံတဝါနတိကရောဟိတိပါဏမစောအတိမရဘာစောအတိကိုပြဆိုဥဟံပါဏမစောအတိမရဘာစောအတိကိုပြဆိုဥဟံဝါဗျာတိရေကမတဘအနွားယကိုပြဆိုဥဟံဝါဗျာတိရေကမတဘအနွားယကိုပြဆိုဥဟံဧဝံဤတုဧဝံဤတုဝတ္တဘောဆိုအာဤဝတ္တဘောဆိုအာဤကအာကာရဝကြရထုံစံတန်ဣတိတရာအာကာရတနာနာပြမှုဝါစကဥစ္စာကိန္တရာကိုရှင်းပါဆွေရအနတ္တပါမြေဝတ္တဘာကာရယောသောအဘုံအချင်းယအာကာရကိုဝိဝိတံဩကတံသမေစိတ်တဝါဘေယလမနတိကရောဟိဝကြများဖြင့်ပြရတယ်ကိယဘေတုကိယဘေတုဝတ္တဘောသုအတဏီဝတ္တဘောသုအတဏီတောတင်တိတောတင်တိဝိဝိတံစိဉ္ဉ္သောဝိဝိတံစိဉ္ဉ္သောဩဃတံယက္ခုဩဃတံယက္ခုသမေစိတ်တဝါဓမြဖြင့်လဲ၍သမေစိတ်တဝါဓမြဖြင့်လဲ၍ဒိဝါဝိဟာရဒိဝါဝိဝါရံနေ၌နေခြင်းကိုနေ၌နေခြင်းကိုတိတ္တဝါနေ၍နိတိတ္တဝါနေ၍သီလာနိသီလာတို့ကိုသီလာနိသီလာတို့ကိုသတ္တဝါသတ္တဝါစင်ကြယ်စေ၍စင်ကြယ်စေ၍ဒါဝရှိဥစွာဒါဝရှိဥစွာဒုဒိန်တာကာရံဒုဒိန်တာကာရံ32ပါးသောအခြင်းအရာကို32ပါးသောအခြင်းအရာကိုမနတိစိတ်၌မနတိစိတ်၌ရောဟိပြုပါလောရောဟိပြုပါလောယနေ့မနာတိကရောဟိနှလုံးသွင်းပါလောယနေ့မနာတိကရောဟိနှလုံးသွင်းပါလောဣတိဣတောဣတိဣတောနောက်ပြန်ဘောဝတ္တဘာကာရသဝတ္တဘောဆိုအာဤဝတ္တဘောဆိုအာဤဝိဝိတံဩဃတံသမေစိတ်တဝါစေဉ္ဇညာယက္ခောဓမြစီလေဒီပါဝိဟာရဏိတိတေတဝါဓမြခွေထိုင်ဘောအဲ့ဒီမှာဗာလို့ရမှာတော့ဆိုတော့သီလနိသောတိတဝါသီလတွေကိုစင်ကြယ်အောင်အာယုံပြုပြီးတော့စင်ကြယ်ဒေသနာကြပါအဲ့ဒါဒုဒိန်တာကာရံတဝါမနတိကရောဟိဒုဒိန်တာကာရ32ပါးသောကုဋ္ဌာတကိုစင်ကြယ်ပွားများနှလုံးသွင်းအဲ့ဒီမှာသီလနိသောတိတဝါသီလနိသီလတို့ကိုသောတိတဝါစင်ကြယ်စေ၍တိလာတော့ကိုစင်ကြယ်စေ၍ဒါကုက္ကောသဝိပရိသာရဖြစ်တဲ့အတွက်ဒီပုဂ္ဂိုလ်ကဝိနည်းတို့ပုဂ္ဂိုလ်ထံရောက်လာတာအဲဒီကုက္ကောသဝိပရိသာရဖြစ်နေတဲ့အဘကလည်းသူ့ရဲ့အထင်မှာဗရာဇိကလို့ထင်နေတာဗရာဇိကလို့ထင်နေတဲ့အတွက်ဗရာဇိကကြရင်လည်းလူသားမနေဖို့ပြီးကုစားမယ်ပေါ့ဗရာဇိကမကြရင်လည်းကောင်းကောင်းမွန်မွန်နေထိုင်မယ်ဆိုတဲ့သဘောနဲ့ဝိနည်းတော်ပုဂ္ဂိုလ်ထံရောက်လာတာဒါဘိကရဝါကြမှတ်ချက်တုန်းကလည်းပြောခဲ့ပါတယ်သူရဝိနည်းဝိနည်းရကုသကိုကုစားဖို့အတွက်ဝိနည်းတော်ပုဂ္ဂိုလ်ထံသွားတဲ့ပုဂ္ဂိုလ်ကလေးစီပုဂ္ဂိုလ်အလေးစီပုဂ္ဂိုလ်နှမျိုးတို့တွင်လေးစီပုဂ္ဂိုလ်ဖြစ်တဲ့အကြောင်းကမှတ်ချက်ထဲမှာရေးခဲ့တယ်အဲ့ဒါလေးကိုပြန်နှလုံးသွင်း
lazy bogus or do ya the bomb and abago kuzabo, we need a bogota yawla. We need a bogota yawla, they are dying down, Makuna sons and Valokainos or Dilani Dodi Dawa, Dilarigo, Saint Jay and Lokaines. The Aku Lola said, we need a bogus, yaw need a dila at Raduya Adinia, Nalondama. ก็ตั้งแต่ชื่อเสียงเส้นเจเจเพี้ยบิดก็ได้ดาชีเพี้ยเดียวมาละเพี้ยเดียวได้ดาพี่อ่างเล่าเนี่ยอะไรดาดีลานี่ตอนเด็กว่ามาดีลาเอียเลสีก็ก็สาวเวฟดีตาราเช่นเนี่ยเรอาบากูยูโลมาเพี้ยฟูช้าช้าตอนอาบัดีก็ตาเส้นเจอ่างเล่ายามเนี่ยอะไรช้าช้าตอนอาบัดีก็ตาเส้นเจอ่างเล่ายามเนี่ยส่วนเนี่ยมาเล ที่วิญญาณก็สับเช่นนี้เลยพวกเราก็ช้าๆตัวจังๆปราศจากอาบะเจ้าหนี้เลยส่วนเลยที่ดิลารีก็เส้นจังลุลุยาดีละอย่าบูไอ้ละที่ธนาคารอาบะอุทธนาคารอาบะนั่นอยู่กูได้อยู่บ่ดิลาอย่าปราศจากอาบะอยู่ลุไม่เชื่อผู้ปรมาจารย์ด้วยละก็ แล้วสิวิญญาณก็สับเช่นนี้เลยวิเดกมาบาราวิเดกมาอาบะกุจิโลมาเพียรผู้ตุลยาดเส้นด้วยละกันอะไรวิเดกมาอาบะดีเลยกันเลยเส้นเจอองลุลุยาร์เลยเจตนาการอาบะเนี่ยอุทานาการอาบะตัวกุตาจูราดิการนั่งกูเจนเจ้าบีรบีอร่าตราดิการเดินเส้นน่ะโคปธรรมสกัดเดินลีเวมา วิญญาณก็สับเสียดก็ก็สับเวบดีดาราเสียดอาบะมาจึงดอดีลามีอากุตาดินยามาดีลาลุจิวบะเวบดีดีการได้ส่วนเจตนาการอาบะเนี่ยอุทานาการอาบะดูกุตาจิวดิโรเลียท่าอะไรดีลานี่ตอนเด็กว่าบ่มาเลยบางเสียดอดีลาอาลุงยามีกุเสียเสียดก็ก็สับเวบดีดาราเสียดอดีลามาจึงดอดีลามีอากุตาจิวเรลุมา ทีหลังนี้ตอนที่เดวาทีหลังนี้ก็เสียงเดียวกันนะจ๊ะตั้งแต่เดวาเต้นเสียงเลยประโยชน์ดังบ่ก็สาดีอะไรลูกเสียงเดียวเราบีเรียกข้าจะมาดูเด่นตาการดาวามันนั่นดีกรอฮีคำรันลีเซชีอะไรเด็กก็ดูเด่นตาการะต้องเสนอมาตัวเชียร์การะกุฏาตากุฏา ญาธาราดินิมยามาดุเดนตาการะยะถ้ากระสียาจิกาดุเดนตาการะกรรมฐานเดมิวเรียกุตาญาธาวิเมชาจาตุโกนลงตัวนี้จากกรรมฐานอารมณ์กุเลจุนังเดลุมาไอ้ได้ส่วนดุเดนตาการะงาอุบาลขณะนี้เสียเวลาดุเดนตาการะอีดุเดนตาการะหุตามีโกเสียเวลาต้องเสนอมาตะกุธาตาอีดุเดนตาการะหุตามีโกบางเพียตา กรรมฐานอารมณ์ในเดือนใจอย่าบังเพียรตากรรมฐานอารมณ์ดูโกลีอินาดูเดินตากรรมหุขอท่าตัวเจ้าเอกเรตตุบาซาบรานานีอุบาลกนานีนิจตนานีทีหลังนี้ตอนเดียวว่ามาเอกเรตตยุบาซาญาเรตุเดินตากรรมมาเอกเรตตุบาซาญาเรอะไรที่ทำมาที่การนั่งสังอาบิอัตเรเดวะอนาบานาโกโกกา วันนี้ก็จะมาเชื่อแข่งกันเลยก็ว่านั่งเล่นเป็นแบบนี้ละก็อนาบานาก็นั่งเล่นเป็นคนใช่ใช่จะต้องกรรมฐานนี่ก็เรียนรู้มาไปเลยปานามาสวัสดีมาดับว่าสวัสดีก็มีอาสวะอานามาสวัสดีมาดับว่าสวัสดีก็มีอาสวะ วันนี้พี่อาดีเอกมาเดวะนวายาโกพี่อาสูวันเอโอยโดวัดดาบสวัยเกย์อเบโดวัดดาบสวัสดีตอนดินดีวิวัยดันสัญญาโดอากาศยาโกทำให้ใจเดวะทำให้ดีเลยวิวาวิอาเรนในนี้จริงก็ นิติได้ดาวานิยุยอิลานิติลาโรโกอดีดาวาสินิยุย
Yawa Shivuswa Mudindakaran Tongzanabhato Chinyago Manadi Sainai Karohi Pyubhalo Tani Manadi Karohi Nalongdunbhalo Idi Ito Vodabho Swadadi Idi Ito Vodabho Swadadi Yombana Vodabho Diluro Vyothai Vare Kalau biar marosa, tiada ni dari dua dua ni nak garan dawa, mana dikerahi dalu yang ber, tiada itu yang biru, kawan daya, nolong dengan lai, radia dah kan, hari lodi ada hari bogor dua, hari zika jam jasra, tu ye, pengsan dah macam biar mulai bela lemelu. Yolure Rada Siddhanta Arogandila Sadhikumbe Sulaika Yuvaja Asiddhanta Arogandila Kambadhana Garayadi Vinkara Bhagata Audhava Upadhandi Upasara Panapadhan Viya Saitambi Ekagam Hodi Divada Daikandambi Nasanadi Divada Daikambi Ubadhana Agado Eo Vodabho Kirita De Saita Bodhidi Kirita De Saita Bodhidi Arimalu Yama Eo Vodabho Kirita De Saita Bodhidi Maya saya ni dapat apa lu? Siapa? Tersen dari Maya. Pada makan naga, dia tangan naga, dia kain naga. Tu ya saya ni siapa macam ya aku? Maya. Nada dia Maya jara, dia Joseph pun jara naga. Bagi saya nama saya David udah saya. Aba madah damna damangrohi. Yang biasa rasa senja bodiga raya. Rangasisi, Uriyasisi, Mami Maliyo, Yandiyaku Atho. Ma Vyosore Vajya, Vyosore Vanchenya Akaraka Dhaumyu. Padamadam Yoga Uvidyam Agadam Dhammesaidava, Diva Vihara Nidhiraidava, Dila Nidhoridava, Truddhindakaran Dhavam Nadhikrohi. Tudiyadam Yoga Giridhati, Saida Bhavati. Tudiyadam Yoga Avesa nama siddha vidodathaya abhamadho dhamanadhamangrohi Ema udhapho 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 srasakalung liriku dhichamma Dhamma adhivishyama Dhija Dhanda vekuna dhoyaha Dhanda vekuna dhoyaha Dhilan dhiladhi Dhilan dhiladhi Arogam Arogan Vitekama Huda Anamashiddi Vitekama Huda Anamashiddi Nidhyama Abhirang Upire Eri Arogan Yannaka Dead Dwela Thakra Samyanaya Asangu Jilada Dead Abhirang Mugwebali Nidhyaka Mugwebali Goyubi Betara Onaka Bilayde Arogan Anaka Rasikan ganti dekat lari, anak. Pada di kamar jara, abe dan lebere, arogan lebere. Raja nampak kandu hari ni ama. Arogan hujul lagau, abe dan hujul lagau. Bener resi ada yang bagu. Jodi biar siapa sih, nampak dengan sompia. Macam ni ya. Tata Bhikkhuno Thoyaha Tata Bhikkhuno Thoyaha Dilan Diladi Dilan Diladi Arogan Arogan Vitekama Huda Anamashiddi Vitekama Huda Anamashiddi Tani Abhidham Abhyadi Tani Abhidham Abhyadi Tase Hodi Gaivepsi A Tase Hodi Gaivepsi A Dilan Majum Abhyahu Soya Kamadhanam Kamadhanti Kamadhanam Kamadhanti Tase Gadayati Tase Gadayati Agaywe Saini Sa'a Agaywe Saini Sa'a Ilama Bhyabhu Soye Kamadhanam Saini
ဆက်လာမယ်ကမ္မထာနဲ့ဆိုင်နဲ့ဆက်လာရင်နာကသင်္ခါရပါကတာဟောတော်ဥပဋ္ဌာန်တိသင်္ခါရတရားတွေဒီနေ့ဆက်ဆက်ပေါ်လာမယ်ပေါ့ရှင်းအောင်အကြောင်းကျိုးလေးမြောင်ကြည့်ကမ္မဋ္ဌာနံကမ္မဋ္ဌံတိကမ္မဋ္ဌာနံကမ္မဋ္ဌံတိသာစေကတယတိသာစေကတယတိအကရွေစိနေစအာအကရွေစိနေစအာသင်္ခါရသင်္ခါရသေဘုမကသင်္ခါရတို့တိသေဘုမကသင်္ခါရတို့တိဘဂဒာထေရှားကုန်တိဘဂဒာထေရှားကုန်တိဟောတဝါဖြစ်ကုန်၍ဟောတဝါဖြစ်ကုန်၍သာစေဥပဋ္ဌံတိသာသေဥပါဒံတိအကရွေထင်ကုန်အအကရွေထင်ကုန်အဥပ္ပဇာရပနာပတ္တံဝိယဥပ္ပဇာရပနာပတ္တံဝိယဥပ္ပဇာအပနာတို့ရောက်တကဲ့သို့ဥပ္ပဇာအပနာတို့ရောက်တကဲ့သို့စိတ်တံပိစိတ်တိလီစိတ်တံပိစိတ်တိလီဧကကဧကကသကုတိသောအာယုန်ရှိသည်သကုတိသောအာယုန်ရှိသည်ဝါတိจิติဝါတိจิติသာစေဟောတိအကရေဖြစ်အသာစေဟောတိအကရေဖြစ်အဒီဝတံနေကိုဒီဝတံနေကိုဒိဋ္ဌကံတံပိလွန်တိကိုလီဒိဋ္ဌကံတံပိလွန်တိကိုလီသာစေနာဇာနာတိအကရေမတိအသာစေနာဇာနာတိအကရေမတိအသောဘေကုထောယဟံတိသောဘေကုထောယဟံတိဝါထောယဟံကိုဝါထောယဟံကိုနမျိုးပေသောဘေကုထောယဟံတိသောဘေကုထောယဟံတိဝါထောယဟံကိုဝါထောယဟံကိုဒီဝတာတိတ်ကမေဒီဝတာတိတ်ကမေနေကိုလွန်ရာဖြစ်သောနေကိုလွန်ရာဖြစ်သောကာလေအခါ၌ကာလေအခါ၌ဥပဋ္ဌာနံဥပဋ္ဌာနံခါစားရာဖြစ်သောခါစားရာဖြစ်သောဝါညီမူရာဖြစ်သောဝါညီမူရာဖြစ်သောဒါနံယတ္တဒါနံအယတုအာကတော်လာတိရှိသောအာကတော်လာတိရှိသောယတောပဲခုကိုဝိပတ္တရထနှမျိုးပေးတယ်အာကတော်လာတိရှိသောဆိုတာဘုသူလာတာတော့အရိယဟံပဲမို့လားတောပဲခုထောယံတိဒေဝတာတေကမေဥပဋ္ဌာနအာကတော်နေကိုလွန်တဲ့အခါမှာလာတယ်အာကတော်မှာဆက်ခိုက်ကတ္တဘောသဘေကုကသေရွနပင်သောကြောင့်အာကတော၌သာအာရှိဟိသောကမုဒ္ဒတာပစ္စည်းမလား ကိကရိယာကိပစ္စည်းဆုံးသောကိကရိယာပါအာကြကရိယာမရှိရင်သူအရှင်မြင်ပဲဆိုတော့သူမှလည်းဆက်လို့ရသဘေကုကသေရွနပင်သောကြောင့်အာကတော၌အာရှိရှိသောကမုဒ္ဒတာပစ္စည်းသည်ဟောသောဟုတ်တာကတ္တအာကတောကထောဒကတာဤကရိယာသာဝေကုကအာကတောမှာဆက်ခိုက်ကတာဒီလိုလေးမှာပေါ့အဲပေါင်းဆက်လိုက်သာဝေကုကတိဝေနပိသောကြောင့်သာဝေကုကတိဝေနပိသောကြောင့်အာကတော၌အာရှိရှိသောကမှုတ္တတပိစီ၌ဟောသောဥဒကတာအကတော်ကထောဒကတာဤကရိယာထောဒကတာဤကရိယာရာဒေဝတာတိတ်ကမေဒေဝတာတိတ်ကမေနေကိုလွန်ရာဖြစ်သောနေကိုလွန်ရာဖြစ်သောကာလေအခါ၌ကာလေအခါ၌ဥပဋ္ဌာနံဥပဋ္ဌာနံခါစားရာဖြစ်သောခါစားရာဖြစ်သောဝါညီမူရာဖြစ်သောဝါညီမူရာဖြစ်သောဒါနယတုဒါနယတုသာကတော်လာတိရှိသောသာကတော်လာတိရှိသောဧဝံဤသောဧဝံဤသောဝတ္တဘောဆိုအာဤဝတ္တဘောဆိုအာဤဒီမှာဝတ္တဘောမှာဆက်ခိုက်ကံဘောသောဘေကုထိုယံကိုဝတ္တဘောဆိုအာဤဒီအချိန်မှာဆိုအပ်တာတော့ဓိဝတာတိကမေနေကိုလွန်တဲ့အချိန်ဘယ်ရောက်လို့ဆိုအပ်တာတော့ဆိုတာဥပဋ္ဌာနအာကတော်ဇိဝရေရမှာရောက်လာလို့ဆိုအပ်တယ်ဒီနေ့သောဘေကုကကိုရဲ့နပိတော်ကြောင့်ဝတ္တဘော၌သောဝဒဝဆနှမျိုးလုံးဖြစ်နိုင်တယ်ဝဆဝိယတ္တိယံဝဆယံဝဒဝိယတ္တိယံဝဆယံဘော
ဟောတဘောနယ်ဝဆရတဘာပစ္စည်းတိဟောအတ္တဟောတကံဟောတဘောကထောတကံဣကရိယ ສະໄລຕະນີໂຕເວຄຸກາໂກຍະນະເບດໍຈາຕະນີໂຕເວຄຸກາໂກຍະນະເບດໍຈາໂຫດະບໍນາຍວະສະເດຕະບາພິສີທີອໍອະໂຕອຸດະກັນໂຫດະບໍກາໂຫດະກັນອີກະຣິຍາໂຫດະກັນອີກະຣິຍາອະຣາຈັນໂຕເວຄຸການະປົງເງກາກໍລະກະນານີ້ບໍດາຕະຣາສີການໃດເດ ကေယဘေတောကေယဘေတောဝဒဘောသဝတ္တနိဝဒဘောသဝတ္တနိတေတိအေတေတိစိတ္တဘောတိစိတ္တဘောတိစိတ်ဖြစ်ခြင်းကိုစိတ်ဖြစ်ခြင်းကိုဣတိတာဣတိတာဘေတောရှုဝတ္တနိဘေတောရှုဝတ္တနိဣတိဣတောဣတိတောဝဒဘောသဝတ္တတိဝဒဘောသဝတ္တတိသတ္တဘေကုဏောထောယ သာသာဘေကုဏောတောယံအာသီလံသီလာတိအာရောဂံဝိတေကမဟုသောအနာမရှိတိတဏီအဘိဓမ္မပြတိသာစေဟောတိအကရွေဖြစ်အံကမ္မဋ္ဌာနံကမ္မဋ္ဌံတိသာစေကရယတိအကရွေစိနေစာအံသင်္ခါရာဒိမကသင်္ခါရတို့တိ ပါကရာထေရှားကုန်သည်ဟောတဝါပြေကုန်၍သာစေဥပဒ္ဒံတိအကရွေထင်ကုန်အံဥပ္ပါစာရပဏပတ္တံဝိယဥပ္ပဇာအပဏာတို့ရောက်တကဲ့သို့စိတ်တံပြီးစိတ်တိလီဧကကံတခုတိသောအယုံရှိသည်ဝါတိကြည်သည်သာစေဟောတိအကရွေဖြစ်အံဒီဝတံနေကုန် ဧကမန္တိလွန်တိကိုလီသာစေနာသနာတိအကရွေမတိအံသောဘိက္ခုထောယံတိဝါထောယံကိုဓိဝတာတိတ်ကံမေနေကိုလွန်ရာဖြစ်သောကာလေအခါ၌ဥပါဌာနံခါစားရာဖြစ်သောဝါညီမူရာဖြစ်သောဌာနယတုအာကတောလာတိရှိသော ေဝိတောဝတ္တဘောသဝါယိကေအဘေတောဝတ္တဘောသဝတ္တနိတေတိစိတ္တဘောတိစိဖြစ်ခြင်းကိုကိရိတာအဘေတောရှုဝတ္တနိဣတိဤသောဝတ္တဘောသဝတ္တတိဣတိသောဝတ္တဘောသဝတ္တတိအရိဝကြမှာအကြောင်းကျိုးလည်းငါးချက်ပါတယ်သာစေတ္တအာရောဂံသီလာ တချက်ကမ္မဒနံကတယတိတချက်သင်္ခါရဘဂဒဟောတောဥပ္ပထာတိတချက်သုံးချက်ရှိပါပြီဥစ္စာရပဏပတ္တံဝိယစိတ်တံပိဧကကဟောတိတချက်ဒေဝတာဟဒေကန္တံပိနာသနာတိတချက်အကြောင်းကျိုးခွဲလို့ရတာဘယ်နှချက်တော့မှန်ပါရှင့်မှန်ချက်သီလနိသောတိတဝသီလရစင်ကြအောင်လုံးပြီးတော့တဒိန္တကာရန္တာဝ မနတိကရောဟိတရားနှလုံးသွင်းအရိတရားနှလုံးသွင်းလိုက်တဲ့အချိန်မှာသူရဲ့နှလုံးသားကတုံ့ပြန်လာတဲ့အကြောင်းအရာတွေပေါ့သာစေတတအာရောဂံသီလသီလမပြတ်သေးဘူးဆိုရင်ကမ္မဋ္ဌာနံခတယတိကမ္မဋ္ဌာနဲ့စိတ်နဲ့ဆက်လာလိမ့်မယ်သီလမပြတ်လို့ကမ္မဋ္ဌာနဲ့စိတ်နဲ့ဆက်တယ်သီလပြတ်ရင်ကမ္မဋ္ဌာနဲ့စိတ်နဲ့ဆက်တော်ဘူးအဲဒါကြောင့် သီလမပြတ်ခြင်းသည်အကြောင်းကမ္မဋ္ဌာနဲ့စိတ်နဲ့ဆက်ခြင်းသည်အကျိုးအကြောင်းကျိုးနောက်တစ်မျိုးကသင်္ခါရဘဂဒဟောတဝဥပ္ပထာတိကမ္မဋ္ဌာနဲ့စိတ်နဲ့မဆက်ဘူးဆိုရင်သင်္ခါရတရားတွေထင်ထင်ရှားရှားမပေါ်လာနိုင်ဘူးကမ္မဋ္ဌာနဲ့စိတ်နဲ့ဆက်တဲ့အတွက်သင်္ခါရတရားတွေထင်ထင်ရှားရှားပေါ်လာတယ်ဆိုတော့ကမ္မဋ္ဌာနဲ့စိတ်နဲ့ဆက်ခြင်းသည်အကျိုးသင်္ခါရတရားများထင်ထင်ရှားရ
ဒါနဲ့စိတ်နဲ့စက်တယ်ကမ္မဒါနဲ့စိတ်နဲ့စက်တော့ကြောင့်သင်္ခါရတရားတွေထင်ထင်ရှားရှားပေါ်လာတယ်သင်္ခါရတရားတွေထင်ထင်ရှားရှားပေါ်လာတော့ဘာဖြစ်တုံးဥပ္ပစာရဗနာပတ္တံဝိယစိတ်တံပိဧကကံဟောတိဥပ္ပစာအဗနာသမာဓိတို့ရောက်တဲ့ကဲ့သို့စိတ်ဟာတိတိကြီးကြီးတကူရိသအာယုံပေါ်မှာ
ဒီမှာတခုရီသောအာယုံဆိုတာမိမိနှလုံးသွင်းတဲ့ကမ္မထံအာယုံပေါ်မှာတည်ကြည်လာတယ်တဲ့အဲ့ဒီလိုတည်ကြည်တော့ဘာဖြစ်တော့တည်တည်ကြည်ကြည်တရားထိုင်နေတဲ့အတွက်တည်တည်ကြည်ကြည်ကမ္မထံတရားကိုနှလုံးသွင်းနေတဲ့အတွက်ဒီဝတ္တအတိတ်ကံတံပိနာသနာတိမတနာကြီးလွန်သွားတာတော့မသိလိုက်ဘူးနှစ်နာရီလွန်သွားတာတော့မသိလိုက်ဘူးကမ္မရာတရားနှလုံးသွင်းလို့ကောင်းတဲ့အတွက်ဒီနေ့ကုန်သွားတာမသိလိုက်ဘူးဒီမှာအကြောင်းကျိုး၅မျိုးဒီလာမပြတ်လို့ကမ္မရာနဲ့ဆိုင်နဲ့ဆက်တဲ့ကမ္မရာနဲ့ဆိုင်နဲ့ဆက်တဲ့အတွက်သင်္ခါရတရားတွေထင်ထင်ရှားရှားဖြစ်ပေါ်လာတယ်ကမ္မရာတရားတွေသင်္ခါရတရားတွေထင်ထင်ရှားရှားဖြစ်ပေါ်လာတဲ့အတွက်သမာဓိရလာတယ်သမာဓိရလာတဲ့အတွက်ဒီနေ့လွန်သွားတော့လည်းပဲပါမှာမသိလိုက်ဘူးဒါတရားနှလုံးသွင်းလိုက်သဖြင့်သီလမပြတ်သောပုဂ္ဂိုလ်မှာတုံ့ပြန်လာတဲ့အကြောင်းအရာတွေဘယ်နှချက်တော့၅ချက်အဲ့ဒီ၅ချက်ကအကြောင်းကျိုးအနေနဲ့တုံ့ပြန်လာတဲ့အခြင်းအရာလို့မှာနောက်သောဓိဝတ္တတေကမေဥပ္ပထာဏာအာဂတောဧဝံဝတ္တဘောဒီနေ့လွန်သွားတဲ့အခါစီဝေသံဃာစီဝေပြုတဲ့အချိန်သံဃာစီဝေအရိကရောရောက်လာတဲ့အချိန်မှာပြန်မေးဖို့ဂိရိတတေစိတ်တဘောတိတိမင်းတရားနှလုံးသွင်းလို့ကောင်းရဲ့လားမေးပရမတ္တရာကဧယံပါဏဝတ္တဘောဒုတိယတရားကသောဓိဝတ္တတေကိမေဥပ္ပထာဏံအာဂတောဧဝံဝတ္တဘောအဲ့ပါပထမတစ်ချက်ရဲ့စကားသက်ကိုပြန်ပြောကြည့်ရင်အငယ်ဆုံးဖြစ်သောတဟရပန္ဓိတအတွက်လည်းပရာဇိကအရေးအယောင်ပဲထင်လာတယ်ဆိုရင်ပရာဇိကအာဘတ်လို့မပြောသင့်သေးဘူးလို့အကြောင်းနဲ့တကဝကာကြီးခါခွဲနှဝကြဖြင့်ပြတယ်ပရာဇိကအာဘတ်လို့မပြောသင့်သေးဘူးဆိုတော့ဘာမှမပြောလိုက်ဖဲနဲ့နှုတ်ငုံပိတ်ပြီးတော့ဆဲဆဲနေလိုက်ရမှာလားမေးစရာရှိလို့နဂကငယ်ဝကြစသည်မိန်လို့မှာပေါ့ဧဝံပါဏဝတ္တဘောဘာမှမပြောဘဲနဲ့တော့ပြန်မလွတ်သင့်ဘူးပြောစရာလေးတွေပြောသင့်သေးတယ်အဲဒီမှာပြောသင့်တဲ့စကားကဝတ္တဘောကိုကြည့်ရင်ဘယ်နှမျိုးဖြစ်လဲ3မျိုးဝတ္တဘော3ချက်လေပရမတ္တချက်ကတရားထိုင်ထိုင်နေဒုတိယတချက်ကစိတ်ဖြစ်ပုံကိုမေးတယ်တရားတရားကိုပြလိုတဲ့အတွက်နဂငါဝကြကုန်မယ်ဒီလိုလေးနုတန်ဒေသဘောပဲပောင်းဖတ်အာရစိတယစိတဗောဓိယအာရစိတယစိတဗောဓိယဝတ္တဘောအဘိသနာမစိတဝိသုဒ္ဓထာယအပမတောတမနာဓမ္မံကရောဟိတိစေတဗောဓိယစေတဗောဓိယစေဤဖြစ်ခြင်းကိုစေဤဖြစ်ခြင်းကိုအာရစိတယအာရစိတယယောကြာတိရှိသောယောကြာတိရှိသောဝတ္တဘောဆိုအပ်၏ဝတ္တဘောဆိုအပ်၏သောဘေကုလိုက်ပေါ်လို့ရေသောဘေကုထိုယဟန်တိသောဘေကုထိုယန်တိဝါထိုယဟန်ကိုဝါထိုယန်ကိုအာရစိတစိတ်တဗောဓိယစိတ်တဗောဓိယစေဤဖြစ်ခြင်းကိုစေဤဖြစ်ခြင်းကိုအာရစိတယအာရစိတယယောကြာတိရှိသောယောကြာတိရှိသောဝတ္တဘောဆိုအပ်၏ဝတ္တဘောဆိုအပ်၏အာဂတမပါတော့ကံတမျိုးပဲပေပေါ့တော့ဘေကုထိုယဟံကိုစေတဗုဒ္ဓယာစိတ်ဖြစ်ခြင်းကိုအာရစိတယပြောကြသည်ရှိသောဝတ္တဘောဆိုအပ်၏သူရဲ့စိတ်ဖြစ်ပုံအကြောင်းအရာတွေပြန်ပြောတယ်ဆိုတဲ့စကားအကျယ်တမင်းမပြောဘူးဒီမှာအာရစိတယစေတဗုဒ္ဓယာတို့စကားလေးအကျဉ်းချုပ်ပြီးတော့ခန္ဓာကိုယ်စဝိပရိသရာဖြစ်တဲ့ပုဂ္ဂိုလ်ကသူရဲ့စိတ်နဲ့သဘောထားကိုဝိနည်းတို့ပုဂ္ဂိုလ်ထံပြန်ပြောတယ်လို့ယူလိုက်အဲ့ဒါမှဝါကြရဲ့သဘောအတိပဲပြပြဝါဝါနားလဲမှာကိဉ္အဘသုကိဉ္အဘသုဝတ္တဘောသဝတ္တနိဝတ္တဘောသဝတ္တနိသဗ္ဗေသနာမသဗ္ဗေသနာမအဲ့ဒီမှာရှင်နာလေးကအပေါ်ဆုံးကြောင်းပြန်ကြည့်လိုက်ဒုံလဘတရာဟာလဲတော့
Pavesasa, Ubadamarasa, Diniamaja, Ubadamaras, Resagado, no Bala, Babu, Babu, Corona, Pavesasa, Siempre Colaga, Ubadamarasa, Siempre Colaga, Lubiramara. I'm a Pavesasa, Siempre Pajam Biraro, Senaga, Ubadamarago, Dijaskola, Lubo. Tima Ubadamarago, Dijamasura, Pavesasa, Siempre Colas, you. As I am people as you, Rale Pijama. Paya Vedo, Paya Vedo, Buddha Vasuadani, Buddha Vasuadani, Abhisanama, Abhisanama, Shyamji Yamji Midi, Shyamji Yamji Midi, Saita without a Taya, Saita without a Taya, Saya to the messenger in Junga, Saya to the messenger in Junga, Adi Vi, Adi Vi, Yandendi, Yandendi, Abamada, Abamada, Mame Malayadi, Mame Malayadi, Odawabjiwe, Odawabjiwe, Amanada Mayandiago, Amanada Mayandiago, Rahi Buvala, Rahi Buvala, Idi Ido, Idi Ido, Odavasuai, Odavasuai, Avego Doyango, Avego Doyango. Nidabodhiya sayi bichingo Arozidaya bhyodhya dhishita Vodhyabha soayi Kanyabhato Vodhyabha soadhani Kabhisa nama shayabhi yambhi mjiti Saita vidavdhataya sayi arudhavi Sanjaji ajunga adibhi Tondindi abhamado Mimliyadi Odawa Bhiwe Tamanadama Yandiyago Karahi Bhuvalo Idi Ido Vodabo Swadadi Idi Ido Vodabo Swadadi Imadadiya Bhyoja Chajara Mimliya Yandiyago Atod Saradango Tichabhyamabha Paramatakongavara Kamaradiya Atod Nadi Garahi Jiva. Today at Konga, Girida de Seda Bodhi, Adonira Dindama, Mesin is Seda Velo, Dombia Muli, be the lay. Today at Konga, Dombia Muli, Yore Kajara, Didonas Labo, Mami Malia, Yandiago Ato, and my Biosavo and Chen Yavanachado. Donjia Kaji Kawi, Nawajabi, and Nawada Bago Viare. Kange Kaji Nga Dongwa Japsen Hoda Bhago Vyare Yangji Hoda Bhago Dongu Mala Kari Hoda Bhago Dongu Gomi Yangji Ma Hoda Bhago Vyare Lu Tinai Ma Arago Mima Lu Vyaram Kaji Kagwe Nawa Japsen Parasiga Abha Ye Yang Tendole Parasiga Abha Lu Maso Dendigo Ajang Nendaga Wab Vyare Kanga Gajing at the Wajabian, so then they go Biare, Yadiri Gamadava, and Wajago Bia, Paka and Dara, Gaji Kagwe, Nawajaga, Yadirega, Kanga Gajing at the Wajaga, and Waja, Sanjay Bamadava, a piano Bia. Ari and Waja Wajareguma. Waja think it at Hotare at the Wajazi Quay Naga Uda Nachego Waja Rambalo Bio Waja Rambaya think it daga Gong Lusa and Le Waja Ramba Magong Dilu Say and Le Waja Ramba Lumula Imago Magong Jibo Eombana Uda Bo Diluro Biotide Hello, your title also today in the garden. Dawa Manadi Karohi, and my Dawaga David Side, Shields of Yoya Maga. Kamadandia, Nalone Twin. Rima Kamadandia, Nalone Twin, Lub, your life, your neck. Nagabraziga, Jamaja. Sore, Sompiacha, Matin Jadi. Do you don't ya muri go jibira ma braziga jama jasra sumpya jaka ten shama? Ara jamalu kamaranda ya nalong duen bira, do ya de cha
ဆက်ဖြစ်ပုံကိုမေးရမယ်ဆိုတော့စကားမပြတ်သေးတဲ့အတွက်ဆက်လာလို့ကာကြီးဝကြကိုဝကြရံဘလို့ပြောခဲကိုင်းမာတော့ဆိုရင်တော့ဒေဝတာတေကမေဥပဋ္ဌာနာအာဂတောဧဝံဝတ္တဘောအဲမှာဧဝံဝတ္တဘောကိုကာနောက်ငါဝကြကြတာစိတ်ဖြစ်ပုံဝိညာဉ်ကောစားဖြစ်တဲ့ယဟံကသူရတုံးပြမှုအတိုင်းစိတ်ဖြစ်ပုံကိုအငယ်ဆုံးဖြစ်သောတရပန္တိတအတွက်ပြောပြတယ်ပြောပြတဲ့အခါကျတော့ပြောပြတဲ့အတိုင်းလေးနားထောင်ရုံနဲ့အတိတ်ပဲမပြေဆုံးသေးဘူးတိုက်တွန်းမှုစကားလေးပြောပြီးတော့သူ့ဘဝအတွက်အပေစကားပြောလိုက်မှသာလေဝိနည်းတို့ပုဂ္ဂိုလ်ရဲ့တောင်းဝန်ကကျေးမှအဲဒါကြောင့်နောက်ဆုံး၅ဝကျကလည်းစကားတိတ်ပဲမပြေပြသေးတဲ့အတွက်ဆက်တယ်လို့ယူဝကြရံပါပဲစကားသံဃာမှတ်လိုက်ရင်ရှင်းပါတယ်ကမ္မဋ္ဌာန်းတရားနှလုံးသွင်းခိုင်းမယ်နှလုံးသွင်းတဲ့အတိုင်းသူကနေပြီးတော့အကြောင်းအရာလေးတွေလာပြောပြတယ်ဆိုရင်စိတ်နေသဘောထားဘယ်လိုရှိသလဲလို့မေးရမယ်သဘောမှန်တိုင်းပြောပြတဲ့အခါမှာလုံလဝရိယရှိရှိမမေးမလျော့ယဟန်တရားကိုအားထုတ်လို့တိုက်တွန်းလိုက်ရမယ်အဲ့ဒီလိုတိုက်တွန်းမှုပြုလိုက်တဲ့အခါကျမှဟောကရောကကမ္မဋ္ဌာန်းတရားဆက်အားထုတ်လို့တရားထူးရသွားတယ်ဟုတ်လို့အရိယာဖြစ်လာအောင်တရားထူးမရတော့ဥပ္ပစာအဘနာတို့ရာဇကဲ့သို့စိတ်တည်ကြည်မှုတွေရရှိနေတယ်ဆိုရင်ဒီကရောအတွက်ပါတော့ပါရဇိကကြားတယ်လို့မဆုံးဖြတ်ရဘူးပါရဇိကမကြဘူးဆိုတာသတိခိုင်လုံသွားတယ်ငရဝကြရဲ့အကျဉ်းချုပ်အဝတ္တနာအနေနဲ့ထူးပြောစရာမရှိပါဘူးနေတရားလေနေပြလေပြီးတဝကြရဲ့ပင်တထယူရှင်နာဝကြအဆက်ဆက်ကလေးတွေသိရင်ဒါနားလဲပါတယ်အဲနာယမဆက်ကြဘုဒ္ဓသာသနာစေရန်တိဋ္ဌတုဘုဒ္ဓသာသနာစေရန်တိဋ္ဌတုဘုဒ္ဓသာသနာစေရန်တိဋ္ဌတုသာဓုသာဓုသာဓု